ܐܘܡܬܢ ܡܘܚܒ̈ܐ، ܐܕܝܘܡ ܓܘ ܡܬܐ ܕܟܢܕܐ ܬܦܝܩ ܠܢ ܒܡܝܩܪܐ ܓܪܝܫܐ ܐܬܢܘܣ. ܡܝܩܪܐ ܓܪܝܫܐ ܐܬܢܘܣ ܝܠܗ ܚܕ ܡܢ ܐܢܫ̈ܐ ܝܠܝܦ̈ܐ ܘܗܘܢܢ̈ܐ ܕܡܬܐ ܕܟܢܕܐ. ܡܢ ܩܕܡ ܥܕܢܐ ܥܡܗ ܗܘܡܙܡܢ ܗܘܐ، ܐܝܬ ܠܗ ܪܒܐ ܬܚܡܢܝܬ̈ܐ ܨܦܝܝ ܘܗܘܢܢ̈ܐ، ܡܪܐ ܕܝܘܬܪܢܐ ܩܐ ܐܘܡܬܢ ܘܫܒܝܠܐ ܕܚܝܘܬܐ، ܫܒܝܠܐ ܕܚܝܬܐ ܘܣܙܓܪܬܐ ܘܚܘܝܬܐ. ܐܕܝܘܡ ܕܪܚ ܫܠܡܐ ܥܠ ܡܝܩܪܐ ܓܪܝܫܐ، ܛܥܢܚ ܡܢܬܐ ܡܢܗ ܩܕ ܩܡ ܩܒܠ ܠܢ ܗܡܙܡ ܗܘܐ ܥܡܢ. ܫܠܡܐ ܠܘܟ ܡܝܩܪܐ ܓܪܝܫܐ. ܕܐܟܝ ܝܘܬ؟ ܒܣܝܡܐ، ܢܝܚܐ ܢܝܚܐ. ܐܡ ܡܝܩܪܐ ܓܪܝܫܐ ܡܢܝ ܝܠܗ؟ ܒܒܘܗ، ܣܒܘܗ، ܐܢܫܘܗ، ܡܐܝܟܐ ܐܬܝܐ ܝܢܐ، ܡܘܕܝ ܝܢܐ؟ ܡܢ ܐܝܪܢ، ܡܢ ܐܘܪܡܝܐ ܐܬܝܐ ܐܒܗ̈ܬܐ ܕܝܢ. ܐܝܟ ܕܐܢܐ ܟܬܢ 180، ܐܗܐ ܗܡܙܡܢ ܐܢܐ ܬܘܢܝܐ ܝܘܢ ܡܢܕܪܫ ܒܬ ܬܢܢ، 182 ܫܢ̈ܐ ܗܘܝܐ ܝܠܗ ܡܬܐ ܕܝܢ. ܒܪܘܢ ܣܢܕܘ ܝܘܢ ܐܬܢܘܣ. ܒܒܝ ܕܝܝ ܬܠܬܐ ܐܚܘܢܘ̈ܬܐ ܝܢܐ. ܒܒܝ ܠܐܟܐ ܗܘܐ ܠܗ ܡܢ ܝܡܐ، ܝܠܝܕܐ ܝܠܗ ܠܐܟܐ ܓܘ ܟܢܕܐ، ܐܝܢܐ ܒܒܐ ܕܗܘ ܡܢ ܐܝܪܢ، ܡܢ ܐܘܪܡܝܐ ܝܠܗ ܐܬܝܐ. ܝܢ ܠܝܬ ܠܝ ܐܢܐ ܣܒܝܬܘܬܐ، ܠܐ ܡܨܢ ܕܩܐ ܒܕܘܙܘܬܐ، ܒܬܪܘܨܘܬܐ ܬܢܢ ܟܠ ܗܡܙܡܢ ܩܐ ܕܝܘܟܘܢ. ܐܝܡܢ، ܡܐܝܟܐ، ܩܡܘ، ܐܝܟ ܕܝܘܢ ܫܡܝܥܐ ܡܐܟܐ ܡܢ ܬܡܐ، ܐܬܝܐ ܝܢܐ ܡܢ ܬܡܐ، ܐܢ ܐܒܗ̈ܬܐ ܕܝܢ ܚܠܝܨ̈ܐ، ܡܣܩܝܢ̈ܐ، ܡܘܝܩ̈ܐ، ܒܬܚܡܢܬܐ ܕܝܝ، ܐܢ ܗܘܝ ܗܘܘ ܐܢܝ ܚܝ̈ܐ ܚܘܪ̈ܐ ܚܠܝ ܠܐ ܫܒܝܩ ܗܘܐ ܠܒܝܬ ܡܡܪܐ ܠܐ ܐܬܝ ܗܘܐ ܠܐܟܐ. ܗܕܟܐ ܦܪܡܝܬܐ ܐܝܬ ܠܝ، ܗܕܟܐ ܬܚܡܘܢܐ. ܡܢ ܐܝܪܢ ܝܢܐ ܐܢܝ ܘܠܕ̈ܐ، ܡܝܩܪܐ ܘܠܕܝܬܐ. ܡܐܝܟܐ ܝܢܐ؟ ܡܢ ܕܡܬܐ ܝܢܐ، ܡܢ ܐܘܪܡܝܐ ܝܢܐ ܓܢܗ. ܐܝܬ ܡܢܝ ܗܕܟܐ ܒܬܢܝ ܩܐ ܕܝܘܟܘܢ، ܐܝܬ ܡܢܝ ܗܕܟܐ، ܐܢܐ ܒܕܠܒܝ ܒܬܪܘܨܘܬܐ، ܗܝܟ ܐܢܫܐ ܠܐ ܡܓܘܘܒܘܟܘܢ ܝܗܒܠܝ. ܡܢܕܪܫ ܒܬܢܢ، ܣܒܒ ܕܐܗܐ ܝܠܗ ܝܢ ܗܝܟ ܚܕ ܐܢܫܐ ܓܘ ܡܬܐ ܕܝܢ ܠܝܬ ܠܗ ܣܒܝܬܘܬܐ. ܝܢ ܐܝ ܡܐܝܟܐ ܐܬܝܐ ܝܢܐ، ܩܡ ܐܬܝܐ ܝܢܐ، ܐܝܡܢ ܐܬܝܐ ܝܢܐ، ܟܡܐ ܓܢܝܗܝ ܐܬܝܐ ܝܢܐ، ܩܕܡܝܬܐ ܡܢ ܐܬܝܐ ܝܠܗ ܠܐܟܐ. ܣܦܪ ܐܢܐ ܫܡܥ ܠܝ، ܡܢ ܦܪܢܣܐ ܕܝܗܘܐ ܐܬܝܐ ܟܣܠܝ ܐܢܫ̈ܐ، ܚܕ ܒܢܝ ܡܬܐ ܗܘܐ ܕܐܡܪܐ، ܐܬܐ ܠܗ ܠܡܕܐ ܦܠܢ ܟܣܐ ܠܐܟܐ، ܠܐܟܐ ܥܝܢܐ ܕܡܝ̈ܐ ܕܝ ܚܙܝܐ ܠܗ ܘܫܪܝ ܠܗ ܠܐܟܐ. ܗܠܒܬ ܬܚܡܢܐ ܐܝܟܐ ܕܡܝ̈ܐ ܕܫܬܝܬܐ ܗܝܬܢ ܬܡܐ ܚܝ̈ܐ ܒܬ ܗܘܝ. ܫܪܝ ܠܗܘܢ ܘܒܚܝܐ ܝܢܐ ܗܠ ܐܕܝܘܡ ܓܘ ܡܬܐ. ܟܬܝܒܐ ܠܝ، ܗܠ، ܠܐ ܝܘܢ ܒܬܟܪܐ ܟܡܐ ܒܬ ܦܝܢܐ، 350 ܒܬ ܦܝܢܐ ܒܚܫܒܢ ܒܕܐܗܐ ܩܐܡ ܓܘ ܡܬܐ. ܗܠ 150 ܘܠܕ̈ܐ ܡܝܩܪܐ ܦܠܝܛܐ ܝܢܐ ܡܢ ܡܬܐ. ܚܝܫܐ ܝܢܐ، ܐܝܬ ܡܢܝ ܩܐ ܓܘܪܐ ܚܫܠܗ ܦܝܫܠܗ ܠܐܟܐ ܬܡܐ ܓܘܪܐ، ܐܝܬ ܡܢܝ ܒܟܠܦܬܐ ܕܒܝܬܐ ܚܝܫܐ ܝܢܐ، ܐܢܝ ܦܝܫܐ ܝܢܐ، ܐܘܪܘܣܬ ܝܠܗ، ܟܪܣܢܕܪ ܝܠܗ، ܬܢܚ ܡܘܣܟܘ ܝܠܗ، ܓܘ ܓܪܝܣ ܝܠܗ، ܠܐܟܐ ܝܢܐ ܝܢ ܬܡܐ ܝܢܐ. ܐܝ ܒܕܐܗܐ ܩܝܡܐ ܕܪܬܢܝܢ 350 ܒܬ ܦܝܢܐ ܩܐ ܕܝܗ ܒܠܗ ܣܕܪܐ ܕܡܬܐ، 350 ܒܬܐ ܒܚܝܐ ܝܢܐ ܣܘܪܝܝܐ ܕܡܬܐ ܕܝܗ. ܐܝܬܐ ܐܚܪ ܡܘܦܛܘܝܐ ܠܐ ܝܕܥܚ، ܚܕ ܡܘܦܛܘܝܐ، ܐܠܗܐ ܡܢܘܟܘܢ ܕܐ ܡܢܢ ܕܐ. ܗܐ. ܐܢܐ ܒܒܐ ܣܒܐ ܕܝܢ ܪܒܐ ܡܢ ܐܝܪܢ ܐܬܝܐ ܝܢܐ، ܐܝ ܥܕܢܐ ܐܚܢܘܟܘܢ ܬܢܝ ܠܘܟܘܢ، ܐܢܐ ܒܕܠܒܝ ܐܗܐ ܪܒܐ ܗܡܙܡܢ ܗܘܢܢܬܐ ܝܘܢ، ܐܚܢܢ ܟܠܢ ܚܕ ܕܡܐ ܚܕ ܒܣܪܐ، ܐܝܬܠܢ ܗܠܒܬ ܐܢܫ̈ܐ ܐܚܢܢ ܓܘ ܐܝܪܢ ܓܘ ܐܘܪܡܝܐ، ܐܘܦ ܩܐܡ، ܐܝܢܐ ܐܢܝ ܩܐ ܕܝܢ ܠܐ ܝܢܐ ܒܝܕܥܝܐ، ܐܘܦ ܐܚܢܢ ܩܐ ܕܝܢ ܠܐ ܝܘܚ ܒܝܕܥܝܐ. ܒܒܐ ܕܝܡܐ ܕܝܝ ܣܒܘܢܝ، ܗܘܝܢܐ ܐܪܒܥܐ ܐܚܘܢܘ̈ܬܐ. ܬܪܝ ܐܚܘܢܘ̈ܬܐ ܚܝܫܐ ܝܢܐ ܓܘ ܐܡܪܝܟܐ، ܬܪܝ ܐܚܘܢܘ̈ܬܐ ܐܬܝܐ ܝܢܐ ܠܐܟܐ. ܐܢܝ ܬܪܘܝ ܠܐܟܐ ܡܘܢܝܚ ܠܗ، ܠܐܟܐ ܦܝܫܐ ܝܢܐ ܐܢܝ ܡܘܢܝܚ̈ܐ، ܐܝܢܐ ܐܢ ܬܪܝ ܕܓܘ ܐܡܪܝܟܐ، ܐܢܐ ܠܐ ܫܡܝܗܝ ܟܬܢܝ، ܠܐ ܝܠܝܗܝ ܟܬܚ ܠܗ، ܩܘܡܐ ܐܢܝ ܕܗܘܝ ܫܡܝܥܐ ܗܠܒܬ ܒܠܕ ܒܕܪܘܟ ܐܢܝ ܐܘܦ ܐܢܝ ܒܬ ܗܘܝ ܫܡܝܥܐ، ܬܪܝ ܐܚܘܢܘ̈ܬܐ ܕܒܒܘ̈ܬܐ ܕܐܢܝ ܓܘ ܟܢܕܐ ܒܚܝܐ ܗܘܘ ܓܘ ܓܘܪܓܝܐ، ܐܢܝ ܕܐ ܬܚܡܘܢܐ ܗܠܒܬ ܐܝܬ ܠܗ ܝܠ̈ܐ، ܐܝܬ ܠܗ ܢܘܓ̈ܐ ܒܕܐܗܐ ܕܩܝܩܐ ܝܢܐ. ܗܝܟ ܚܕ ܐܢܫܐ ܠܐ ܝܠܗ ܬܚܡܘܢܐ، ܝܢ ܒܚܕ ܐܣܘܪܘܬܐ، ܒܚܕ ܐܘܪܚܐ، ܗܘܝ ܠܝ ܝܗܒܠܬܐ ܫܩܠܬܐ ܡܛܐ ܐܠܢ، ܗܘܝ ܠܢ ܗܡܙܡܬܐ، ܝܢ ܝܕܥܚ ܚܕ ܩܐ ܕܗܘ ܐܚܪܢܐ. ܐܢܐ ܗܪ ܕܘܪ ܟܘܡܘܢܝܣܬܝ ܝܗܘܐ، ܕܘܪ ܟܘܡܘܢܝܣܬܝ ܨܦܝܝ ܠܐ ܩܡ ܕܒܩܝ ܠܝ. ܟܬܝܒ ܠܝ ܓܘ ܡܓܠܬܐ ܕܐܡܪܝܟܐ، ܓܘ ܡܓܠܬܐ، ܐܡܪܝ ܗܠܒܬ ܒܗܪܢܐ ܝܠܗ ܐܗܐ، ܛܘܝܠܗ ܒܢܦܠ ܐܝܕܐ ܕܐܢ ܚܙܡܢ ܕܝܢ، ܐܢ ܚܙܡܢ ܒܒܐ ܕܝܡܝ، ܩܪܝ ܠܝ ܟܘ ܓܘܒܝ ܠܝ، ܐܝܢܐ ܓܘܒܝ ܕܠܐ ܝܗܒܠܗ. ܨܦܝܝ ܠܐ ܝܠܗ ܩܡ ܕܒܩ ܠܝ ܩܘܡܘܢܝܣܬܝ̈ܐ، ܐܝܓܗ ܠܐ ܡܨܚ ܗܘܐ ܐܚܢܢ ܡܐܟܐ ܦܠܛܚ ܗܘܐ ܠܒܐ ܠܝܠܘ ܡܙܚ ܗܘܐ ܗܝ ܕܘܟܐ ܡܢ ܒܬܐ. ܐܝܬ ܗܘܝܬܐ، ܐܚܪܘܬܐ ܕܐܟܝ ܕܥܕܬܢ ܐܡܪܘܟ ܬܠܬܐ ܒܢܘܢ̈ܐ ܐܝܬܠܝ، ܚܕ ܢܘܓܐ ܐܝܬܠܝ، ܐܢܐ ܬܪܝ ܒܢܘܢ̈ܐ ܐܝܬܠܝ، ܚܕ ܒܪܬܐ ܐܝܬܠܝ، ܐܝܬܠܝ ܢܘܓܐ، ܬܪܝ ܒܢܘܢ̈ܐ ܓܘ ܪܘܣܬ، ܓܘ ܡܘܣܟܘ ܝܢܐ ܓܘ ܡܚܝܐ، ܒܪܬܝ ܠܐܟܐ ܩܐ ܓܘܪܓܐ ܓܘܪܬܐ ܝܠܗ. ܗܕܟܐ ܡܓܒܘܪܐ ܝܘܚ ܚܝܡ. ܡܝܩܪܐ ܘܠܕܝܐ، ܚܙܕܐ ܓܘ ܚܪܬ ܚܝ̈ܐ ܕܝܢ، ܟܡܐ ܒܬ ܐܙܚ ܠܘܝܒܐ، ܘܙܘܪܐ ܒܬ ܬܡܝ ܠܡܕܝܢܐ. ܡܝܩܪܐ ܓܪܝܫܐ، ܬܚܡܢܬܘܟܘܢ ܡܘܕܝ ܝܠܗ ܒܘܬ ܐܘܡܬܐ ܐܬܘܪܝܬܐ؟ ܒܘܬ ܐܘܡܬܐ ܐܬܘܪܝܬܐ ܬܚܡܢܬܐ ܕܝܝ ܡܝܩܪܐ ܘܠܕܝܐ ܐܗܐ ܝܠܗ. ܓܪܓ ܒܪܐ ܚܘܒܐ ܓܘ ܠܒܐ ܕܟܠ ܚܕ ܐܫܘܪܝܐ. ܓܪܓ ܟܠܢ ܗܘܚ ܚܫܐ ܐܚܪܢܐ. ܓܪܓ ܟܠܢ ܦܪܡܚ. ܝܢ ܚܕ ܡܠܬ ܝܘܚ، ܚܕ ܕܡܐ، ܚܕ ܒܣܪܐ ܝܘܚ. ܕܒܩܚ ܚܕ ܩܐ ܕܗܘ ܐܚܪܢܐ ܐܝܕܐ، ܣܢܕܚ ܚܕ ܩܐ ܕܗܘ ܐܚܪܢܐ، ܡܬܚ ܡܚܙܚ ܝܘܬܪܢܐ ܚܕ ܩܐ ܕܗܘ ܐܚܪܢܐ. ܐܢ ܐܗܐ ܠܐ ܗܘܐ ܠܗ، ܩܘܡܐ ܗܘ ܗܘ ܝܘܡܐ ܐܚܢܢ ܐܡܝܢܐܝܬ ܬܠܩܚ. ܐܚܢܢ ܪܒܐ ܩܐܪ ܝܘܚ. ܐܢܐ ܠܐ ܒܠܘܝܒܐ ܓܘ ܐܬܪ̈ܘܬܐ ܐܚܪ̈ܢܐ ܠܐ ܝܘܢ ܗܘܝܐ، ܠܐ ܝܘܢ ܦܝܩܐ ܒܐܫܘܪ̈ܝܐ، ܠܐ ܝܕܥܢ ܐܢ ܝܬܬ ܠܒܐ ܕܐܢܝ، ܚܘܒܐ ܕܐܢܝ، ܠܒܐ ܕܐܢܝ. ܐܝܢܐ ܐܝܟ ܕܠܐܟܐ ܐܢܐ ܕܝܘܢ ܒܚܙܝܐ ܓܘ ܓܘܪܓܝܐ، ܐܡܪ̈ܢܐ ܐܫܘܪ̈ܝܐ ܪܒܐ ܩܐܪ ܝܢܐ ܚܕ ܟܣ ܕܗܘ ܐܚܪܢܐ. ܐܚܢܢ ܚܕ ܐܘܡܬܐ ܪܒܐ ܦܪܝܫܬܐ ܝܘܚ ܡܢ ܟܠ ܥܬܝܩܬܐ ܐܘܡܬܐ ܝܘܚ. ܐܝܬ ܗܘܐ ܥܕܢܐ ܝܢ ܕܘܢܝܐ ܓܘ ܐܝܕܐ ܕܝܢ ܝܗܘܐ. ܐܢܐ ܛܪܦܐ ܡܘܕܝ ܗܘܐ ܩܐ ܕܝܝ ܚܕ ܕܘܟܐ ܒܟܬܒܢ ܝܢ 700 ܫܢ̈ܐ ܐܬܘܪ ܗܟܘܡ ܗܘܐ ܥܠ ܟܠ ܕܘܢܝܐ. ܗܕܟܐ ܡܠܬ، ܗܕܟܐ ܐܘܡܬܐ ܐܝܟ ܒܚܙܝܐ ܝܘܢ ܒܬܠܩܐ ܒܪܚܫܐ ܝܠܗ. ܐܢ ܐܚܢܢ ܠܐ ܡܘܣܡ ܠܢ ܒܠܐ ܚܕ ܠܕܗܘ ܐܚܪܢܐ، ܡܢܕܪܫ ܒܬ ܬܢܢ ܗܡܙܡܢ، ܠܐ ܣܢܕ ܠܢ ܚܕ ܩܐ ܕܗܘ ܐܚܪܢܐ، ܕܐܟܝ ܕܐܕܝܐ ܒܚܙܝܐ ܝܬܘܢ ܐܚܬܘܢ ܗܘܝܕܝܐ ܒܥܝܬܘܢ، ܒܥܝܬܘܢ ܐܪ̈ܡܢܝܐ، ܐܢ ܚܙܐ ܠܗ ܚܕ ܗܘܝܕܝܐ، ܚܙܐ ܠܗ ܚܕ ܒܢܝ̈ ܐܘܡܬܗ ܗܘܝܕܝܐ ܣܢܝܩܐ ܝܠܗ، ܠܝܬ ܠܗ ܦܘܠܚܢܐ، ܒܥܝܐ ܝܠܗ ܚܕ ܡܢܕܝ، ܗܘ ܡܢܕܝ ܕܠܙܡ ܕܗܘܐ ܩܐ ܐܘܡܬܗ ܥܒܪܝܬܐ، ܒܕܗܝ دقيقة ܗܝܘܪܘ ܝܢܐ، ܡܟܠܘܝܐ ܝܢܐ ܠܐܩܠܗ، ܒܣܢܕܘ ܝܢܐ، ܚܪܬܐ ܩܐ ܕܗܘ ܐܚܪܢܐ، ܗܕܟܐ ܙܐ ܐܪ̈ܡܢܝܐ ܝܢܐ، ܐܚܢܢ ܠܐܟܐ ܠܐ. ܐܚܢܢ ܩܐ ܪܦܘܝܕܐ ܗܘܝ ܠܗ ܣܘܪ̈ܝܐ ܕܝܢ. ܐܢܐ ܠܐ ܝܘܢ ܒܚܙܝܐ ܝܢ ܕܗܘ ܚܘܒܐ ܕܒܢܝ̈ ܐܘܡܬܗ ܓܘ ܠܒܗ ܝܢ ܬܚܡܢ ܐܝ ܒܢܝ̈ ܐܘܡܬܝ ܓܢܓܘܪܐ ܝܠܗ، ܡܪܐ ܕܟܠܦܬ ܝܠܗ، ܡܪܐ ܕܝܠܐ ܝܠܗ، ܣܢܝܩܐ ܝܠܗ، ܬܝܡܘܢ ܐܝܕܐ ܕܒܩܚ ܠܗ، ܡܪܡܚ ܠܗ، ܡܟܚ ܠܗ ܠܐܩܠܗ، ܘܫ ܐܘܦ ܗܘ ܐܢܫܐ ܢܦܠ ܠܐܘܪܚܐ ܕܚܝ̈ܐ، ܠܐܘܪܚܐ ܕܟܠ ܚܕ ܡܢܕܝ ܨܦܝܝ ܓܘ ܕܘܢܝܐ. ܚܕ ܐܘܪܚܐ ܐܚܪܬܐ ܐܢܐ ܒܘܬ ܕܝܝ ܝܠܗ ܠܝܬܢ، ܠܐ ܦܝܫ، ܠܐ ܝܠܗ ܦܝܫܬܐ ܩܐ ܕܝܢ. ܐܝܐ ܚܕ، ܕܬܪܝ ܐܢܐ ܚܕ ܓܗܐ، ܐܝܐ ܩܪܝܐ ܠܝ ܩܐ ܕܝܘܟܘܢ ܒܚܫܒܢ ܟܬܝܒܐ ܝܬܘܢ. ܐܢ ܠܐ ܒܪܝ ܠܗ ܚܘܕܬܐ ܓܘ ܕܝܢ، ܐܢ ܠܐ ܡܚܘܝܕ ܠܢ، ܐܘܐ ܐܡܪܐ ܐܢܐ ܟܠܕܝܐ ܝܘܢ، ܐܘܐ ܐܡܪܐ ܐܢܐ ܣܘܪܝܐ ܝܘܢ، ܐܘܐ ܐܡܪܐ ܐܢܐ ܠܐ ܡܕܐ ܐܘܪܡܓܢܝܐ ܝܘܢ، ܐܘܐ ܐܡܪܐ ܐܢܐ ܛܘܪܝܐ ܝܘܢ، ܠܐ ܝܘܚ، ܐܚܢܢ ܟܠܢ ܚܕ ܝܘܚ، ܐܢܐ ܕܪܘܟܘܢ. ܟܠܢ ܚܕ ܝܘܚ، ܚܕ ܡܠܬ ܝܘܚ، ܚܕ ܕܡܐ ܝܘܚ، ܚܕ ܒܣܪܐ ܝܘܚ. ܬܝܡܘܢ ܚܕ ܫܡܐ ܡܬܚ ܠܓܢܢ. ܐܢܐ ܠܐ ܝܕܥܢ ܗܘ ܫܡܐ ܕܐܢ ܐܢܫ̈ܐ ܗܘܢܢ ܦܪܣܝ ܠܗ، ܐܢܐ ܬܪܘܝ ܕܐܬܝ ܒܬ ܡܪܡܢ ܠܗ، ܐܢܐ ܪܙܝ ܒܬ ܗܘܢ ܒܝܗ. ܐܚܟܝ ܗܘܐ ܚܕ ܫܡܐ. ܐܚܟܝ ܡܚܝܕܚ، ܗܘܐ ܚܕ ܡܠܬ، ܠܐ ܗܕܟܐ، ܕܐܟܝ ܕܐܕܝܐ ܕܝܘܢ ܒܚܙܝܐ. ܠܐ ܗܘܚ ܩܙܒ ܚܕ ܠܕܗܘ ܐܚܪܢܐ، ܗܘܚ ܚܘܒܢ̈ܐ ܚܕ ܟܣ ܕܗܘ ܐܚܪܢܐ ܘܒܝ. ܐܢܐ ܬܢܝܬܐ ܕܝܝ ܐܝܠܗ، ܐܢܐ ܟܣ ܟܠ ܒܢܝ̈ ܐܘܡܬܝ، ܒܢܝ̈ ܟܢܕܐ، ܐܡܪܢ ܟܢܕܐ ܙܥܘܪܐ ܝܢܐ ܝܢ ܓܘܪܐ ܝܢܐ، ܡܝܩܪܐ ܘܠܕܝܐ، ܬܢܝܬܐ ܕܝܝ ܐܝܠܗ، ܗܘܝܡܘܢ ܫܚܝܢ̈ܐ ܟܣ ܒܢܝ̈ ܐܘܡܬܘܟܘܢ، ܗܘܝܡܘܢ ܫܚܝܢ̈ܐ ܟܣ ܟܠ ܒܢܝ̈ ܟܢܕܐ، ܡܚܘܒܘܢ ܚܕ ܠܕܗܘ ܐܚܪܢܐ. ܝܠ̈ܐ ܙܥܘܪܘܟܘܢ ܡܠܦܘܢ ܠܗ ܥܠ ܠܫܢܘܟܘܢ ܐܒܗܝܐ، ܠܐ ܬܠܩܘܢ ܠܗ ܠܫܢܘܟܘܢ. ܡܢ ܒܬܪ ܬܠܩܬܐ ܕܠܫܢܐ، ܐܢܐ ܝܗܝ ܗܡܙܡܢ ܬܘܢܝܘܢ ܩܐ ܕܝܘܟܘܢ ܡܢܕܪܫ، ܗܠ ܬܠܩܬܐ ܕܐܘܡܬܐ ܦܝܫ ܠܗ ܚܕ ܦܨܘܠܬܐ، ܠܫܢܘܟܘܢ ܬܘܠܩ ܠܘܟ ܬܚܡܢ ܝܢ ܕܐܚܢܢ ܬܠܝܩܐ ܝܘܚ. ܐܚܢܢ ܐܝܬܠܢ ܩܫܬܐ ܘܗܘܪ، ܩܐ ܒܘܬ ܡܘ؟ ܩܐ ܒܘܬ ܗܕܐ ܐܡܪܘܢ ܐܠܗܐ ܗܡܙܘܡܐ ܠܫܢܐ ܕܝܢ. ܒܣ ܐܢܐ ܐܬ ܩܡܘ ܒܢܚܦܚ ܠܫܢܐ ܕܓܢܢ، ܠܫܢܐ ܐܒܗܝܐ ܗܡܙܡܚ ܠܕܗܘ ܠܫܢܐ ܕܡܪܢ ܝܫܘܥ ܡܫܝܚܐ ܕܝܗܘܐ ܗܡܙܘܡܐ؟ ܐܝ ܒܠܝ ܠܥܠܡ، ܗܠܒܬ ܠܝܬܠܢ ܐܚܢܢ ܗܝ ܦܪܡܝܬܐ. ܗܠܒܬ ܠܝܬܠܢ ܗܘ ܝܘܠܦܢܐ ܒܣ ܐܚܢܢ. ܡܕ ܘܩܬ ܝܗܘܐ ܠܕܐܗܐ ܐܘܪܚܐ. ܡܕ ܝܠܗ ܐܗܐ ܡܘܓܪܬܐ ܦܪܡܝܬܢ ܟܘܦܬܐ، ܒܨܘܪܬܐ، ܠܐ ܝܠܗ ܒܣ ܩܐ ܝܘܡܢ̈ܐ ܕܩܐܡ ܕܐܕܝܘܡ. ܝܢ ܐܚܢܢ ܟܠܢ ܗܘܚ ܐܣܝܪ̈ܐ ܚܕ ܟܣ ܕܗܘ ܐܚܪܢܐ، ܚܘܒܢ̈ܐ، ܝܢ ܟܠ ܒܢܝ̈ ܐܘܡܬܢ ܒܚܕܐ ܐܘܪܚܐ ܡܩܡܚ ܠܗ، ܣܙܓܪܚ ܠܗ، ܡܫܚܢܚ ܠܗ ܚܕ ܠܕܗܘ ܐܚܪܢܐ، ܚܕܐ ܐܘܪܚܐ ܐܚܪܬܐ ܠܝܬܠܢ. ܗܘܝܬ ܒܣܝܡܐ ܡܝܩܪܐ ܓܪܝܫܐ ܩܐ ܕܐܢܝ ܗܡܙܡܢܘܟ ܒܣܝܡ̈ܐ، ܗܘܢܢ̈ܐ، ܡܚܙܝܢ̈ܐ ܕܐܘܪܚܐ. ܓܘ ܚܘܬܡܐ ܐܢ ܐܝܬܠܘܟ ܚܕܐ ܗܡܙܡܬܐ ܩܐ ܟܠܗ ܐܬܘܪ̈ܝܐ ܘܣܘܪ̈ܝܐ، ܟܠ ܒܫܡܐ ܕܓܢܝܗܝ ܒܩܪܝܘܢܐ، ܐܝܟ ܕܐܡܝܪܘܟܘܢ ܘܐܡܝܪܢ، ܐܚܢܢ ܚܕ ܕܡܐ ܝܘܚ، ܚܕ ܒܣܪܐ ܝܘܚ، ܚܕ ܐܘܡܬܐ ܝܘܚ، ܚܕ ܫܡܐ ܐܝܬܠܢ، ܒܫܡܢ̈ܐ ܦܪ̈ܝܫܐ ܙܐ ܐܚܢܢ ܠܟܘ ܚܕ ܓܒܐ ܠܐ ܡܛܚ. ܡܘ ܒܥܝܬ ܬܢܝܬ ܩܐ ܚܕܟܡܐ ܕܒܢܝ̈ ܐܘܡܬܢ ܩܕ ܓܘ ܟܠ ܕܘܢܝܐ ܡܢ website ܗܓܝܢܐ ܐܬܘܪܝܐ ܒܫܡܥܝܘܟ ܝܢܐ؟ ܐܢܐ ܒܫܕܪܢ ܫܠܡܐ ܩܐ ܟܠ ܐܬܘܪ̈ܝܐ ܕܕܘܢܝܐ ܡܝܬܐ ܡܪܢܝܬܐ. ܢܫܩܢ ܒܟܠ ܠܒܝ ܬܡܙ. ܒܬ ܒܪܟܢ ܟܠ ܚܝ̈ܐ. ܒܬ ܛܠܒܢ ܡܢ ܡܪܝܐ ܐܠܗܐ، ܐܢ ܟܠ ܥܕܢܐ ܗܘܝ ܨܠܝܠܐ، ܟܠ ܥܕܢܐ ܗܘܝ ܚܘܒܢ̈ܐ، ܟܠ ܥܕܢܐ ܗܘܝ ܝܠܝܦܐ، ܠܐ ܒܝܘܠܦܢܐ ܟܦܝܢܐ ܕܗܘܝ، ܝܠܐ ܡܩܪܝ ܠܗ، ܝܠܐ ܡܠܦܝ ܠܗ. ܐܝܟܐ ܕܠܝܬܢ ܝܘܠܦܢܐ ܬܡܐ ܠܝܬܢ ܗܘܢܐ ܒܣܐ. ܐܝܟܐ ܕܠܝܬܢ ܗܘܢܐ ܒܣܐ ܬܡܐ ܠܝܬܢ ܚܘܒܐ. ܝܠܐ ܕܝܢ ܓܪܓ ܝܠܦܝ، ܝܠܦܝ ܘܝܠܦܝ. ܡܕ ܙܘܕܐ ܒܝܘܠܦܢܐ ܓܘ ܕܝܢ ܒܝܠ ܐܬܘܪ̈ܝܐ ܕܝܢ، ܗܕܐ ܚܘܒܢ ܒܬ ܙܝܕ، ܗܕܐ ܦܪܡܝܬܢ ܒܙܝܕܐ، ܗܕܐ ܒܡܚܒܐ ܚܕ ܩܐ ܕܗܘ ܐܚܪܢܐ. ܐܢܐ ܠܐ ܝܕܥܢ، ܐܢܐ ܐܝܕܢ ܕܝܘܢ ܒܫܡܥܐ ܒܘܬ ܚܕ ܐܫܘܪܝܐ ܐܢܐ ܡܥܢܝܐ ܗܡܙܡܢ ܡܦܠܘܚܘܢ ܣܒܒ ܩܕܡܝܬܐ ܫܡܐ ܕܡܠܟܘܬܐ ܕܝܢ ܐܫܘܪ ܗܘܐ، ܫܡܐ ܕܐܠܗܐ ܕܝܢ ܐܫܘܪ ܗܘܐ، ܫܡܐ ܕܡܠܟܐ ܕܝܢ ܪܒܐ ܐܫܘܪ ܗܘܐ، ܡܕܐ ܗܡܙܡܢ ܡܦܠܘܚܘܢ. ܐܗܐ ܡܦܠܚܘܢ ܚܪܬܐ ܒܕ ܠܒܝ ܐܢܐ ܝܘܢܝ ܕܘܢ ܫܘܠܐ. ܒܛܠܒܢ ܡܢ ܡܪܝܐ ܐܠܗܐ، ܐܝܟܐ ܕܗܘܝ، ܐܝܟܐ ܕܝܢܐ ܒܐܡܪܐ، ܐܢܐ ܡܢܕܪܫ ܒܬܢܢ، ܐܝܟ ܕܝܢ ܒܕܐܗܐ دقيقة ܒܐܡܪܐ ܡܠܬ ܓܘ ܕܘܢܝܐ ܠܝܬܢ، ܟܠ ܚܕ ܡܠܬ ܐܝܬܠܗ ܡܪܐ. ܐܝܢܐ ܐܚܢܢ ܪܒܐ ܡܘܝܩܐ ܝܘܚ. ܐܚܢܢ ܪܒܐ ܠܒܬܪ ܝܘܚ. ܩܐ ܕܝܢ ܐܝܬܢ ܐܬܪ̈ܘܬܐ ܝܢ ܕܠܐ ܝܢܐ ܝܗܒܐ ܚܕ ܦܨܘܠܬܐ ܝܢ ܫܢܚ ܠܩܕܡܐ. ܝܘܡܐ ܠܚܘܪܐ ܒܕܪܚ ܠܒܬܪܐ. ܡܢܕܪܫ ܒܬܢܢ ܒܬܢܝܘܢ ܗܡܙܡܢܝ ܝܘܠܦܢܐ، ܝܘܠܦܢܐ ܘܝܘܠܦܢܐ. ܠܐ ܒܝܘܠܦܢܐ ܟܘ ܡܢܕܝ ܠܐ ܦܠܛ. ܓܠܘܝܬܐ ܐܢ ܝܘܡܢ̈ܐ ܕܐܕܝܐ ܐܢܐ ܕܝܘܚ ܦܪܡܘܝܐ ܩܡܘܕܝ ܠܐ ܝܢܐ ܡܝܐ، ܝܥܢܝ ܠܐ ܝܢܐ ܒܝܕܥܝܐ ܡܘ ܝܢܐ ܚܝ̈ܐ. ܫܢ̈ܐ ܝܢܐ ܡܝܐ ܘܗܘܢܐ. ܐܢܐ ܡܢܕܪܫ ܒܐܡܪܐ ܝܘܢ ܝܠܦܝ، ܝܠܦܝ، ܝܐ ܟܦܝܢܐ ܕܗܘܝ ܝܠܝ. ܟܦܝܢܐ ܕܗܘܝ ܝܠܝ ܓܪܓ ܡܩܪܝ ܠܗ ܡܠܦܝ ܠܗ. ܡܠܝܦܢ ܕܐ ܢܘܟܝܬܐ ܕܝܢܐ ܡܩܪܢܐ ܚܕ ܕܝܐ ܚܕ ܟܬܒܐ ܟܬܝܒܐ ܝܢܐ، ܠܐ ܝܢܐ ܩܘܫܕܪܐ ܝܢ ܕܝܗܒܝ ܠܗ ܠܝܕܝ. ܝܢ ܣܒܢܝ ܗܕܐ ܒܥܝܘܟ ܝܘܚ، ܗܕܐ ܡܚܘܒܘܟ ܝܘܚ ܙܘܕܐ ܡܢ ܠܙܡ. ܛܘܫܝܐ ܗܘܐ، ܓܘ ܟܬܒܐ ܡܘܬܒܐ ܡܘܫܟܚ ܠܝ ܘܡܩܪܝ ܠܝ ܒܟܝܢ ܡܢ ܚܘܕܝ. ܐܝܐ ܕܟܐ ܝܠ̈ܐ ܣܘܪ̈ܝܐ ܕܟܐ ܝܢܐ ܢܘܓ̈ܐ ܕܝܝ. ܐܝܐ ܕܟܐ ܗܘܝ ܢܘܓ̈ܐ ܕܟܠܗ. ܦܠܘܛܘܢ ܚܕ ܠܕܗܘ ܐܚܪܢܐ ܡܪܐ، ܛܠܘܒ ܡܢ ܟܠܗ. ܟܠܗ ܐܡܘܬ̈ܐ ܐܝܬܠܗ. ܫܘܬܐܣܐ، ܪܘܣܢܝܐ ܒܐܡܪܐ общак ܝܢܐ ܓܡܘܥܐ، ܩܐ ܟܠ ܚܕ ܣܢܝܩܐ ܕܝܢܐ ܗܝܘܪܐ. ܝܗܒܢܐ ܙܘܙ̈ܐ ܐܪܡܢܝܐ ܩܐ ܚܕ ܐܪܡܢܝܐ ܕܝܢܐ ܒܝܗ، ܡܪܐ ܓܪܓ ܓܘ ܣܘܟܐ ܐܙܠܬ ܙܒܢܬܘܟ ܒܝܬܐ. ܩܐ ܕܗܘ ܐܚܪܢܐ ܡܪܐ ܓܪܓ ܐܙܠܬ ܓܘ ܦܘܬ ܙܒܢܬܘܟ، ܩܐ ܕܗܘ ܐܚܪܢܐ ܓܪܓ ܐܙܠܬ ܓܘ ܡܘܣܟܘ. ܐܝܢܐ ܕܝܢ ܠܐ، ܐܢ ܚܕ ܡܢܝܗܝ ܐܝܬܠܗ ܙܘܙ̈ܐ، ܗܘ ܐܚܪܢܐ ܟܦܝܢܐ ܝܠܗ ܗܘ ܒܓܕܝ. ܐܝ ܐܗܐ ܓܪܓ ܦܠܛܝ ܠܗ ܡܢ ܓܘ ܩܪܩܦܬܗ، ܗܘܢܐ ܓܡܥܝ ܠܗ ܒܪܘܫܗ ܝܕܥܝ ܡܘܕܝ ܝܢܐ ܗܘܐ. ܩܐ ܕܝܢ ܐܠܗܐ ܠܐ ܦܚܠ ܠܗ. ܠܐ ܦܚܠ ܠܢ ܐܠܗܐ. ܕܝܠܗ ܐܡܪܐ ܐܢ ܦܟܪܚ ܓܘ ܟܬܒܐ ܩܕܝܫܐ ܕܐܬܘܪ̈ܝܐ، ܒܬ ܚܙܚ ܐܠܗܐ ܥܡ ܐܕܡ ܠܕܐܗܐ ܠܫܢܐ ܗܡܙܘܡܐ ܗܘܐ. ܐܡܪܐ ܡܪܢ ܝܫܘܥ ܡܫܝܚܐ ܥܕܢܐ ܕܝܗܘܐ ܥܒܕܐ ܕܘܡܪܐ، ܥܡ ܒܒܗ ܠܕܐܗܐ ܠܫܢܐ ܗܡܙܘܡܐ ܗܘܐ. ܐܕܝܐ ܐܢܐ ܗܕܟܐ ܦܪܡܘܝܐ ܝܘܢ. ܐܠܗܐ ܥܕܢܐ ܕܒܪܐ ܠܗ ܩܐ ܕܗܘ ܒܪܢܫܐ ܩܕܡܝܐ ܐܕܡ، ܒܪܢܫܘܬܐ ܠܝܬ ܗܘܐ، ܠܐ ܕܐ ܠܫܢܐ ܒܬ ܗܘܐ ܗܘܐ. ܗܘܡܙܡ ܠܗ ܠܫܢܐ ܕܝܢ. ܒܐ ܐܚܢܢ ܠܝܬ ܠܢ ܩܐ ܣܒܗܘܪ̈ܐ. ܒܐ ܐܚܢܢ ܡܘܕ ܡܠܬ ܝܘܚ، ܡܘܕ ܬܚܡܐ ܝܘܚ، ܡܘܕ ܕܡܐ ܐܝܬ ܠܢ، ܡܘܕ ܦܪܡܝܬܐ ܐܝܬ ܠܢ، ܒܢܚܦܚ ܠܠܫܢܐ ܕܓܢܢ، ܠܕܐܗܐ ܠܫܢܐ ܗܡܙܡܚ. ܝܠܢ ܢܘܓܢ ܐܢ ܐܬܝ ܕܓܢܢ ܡܠܦܚ ܠܗ ܝܢ ܙܝܕܝ، ܦܐܪܝ، ܫܡܥܝ، ܝܢ ܕܐܝ ܦܠܢ ܕܘܟܐ ܣܘܪܝܝܐ ܒܚܝܢܐ ܝܢ ܐܫܘܪܝܐ، ܐܝܬ ܚܕ ܚܘܒܢܐ، ܐܝܬ ܚܕ ܝܘܠܦܢܐ، ܐܝܬ ܚܕ ܡܚܘܒܢܐ ܚܕ ܠܕܗܘ ܐܚܪܢܐ، ܓܢܗ ܡܬܘܝܘܢܐ ܚܕ ܩܐ ܕܗܘ ܐܚܪܢܐ. ܐܢܐ ܒܥܝܢ ܐܝ ܐܗܐ ܫܘܠܐ ܗܘܐ ܓܘ ܡܬܐ. ܐܢܐ ܡܢ ܩܕܡ ܐܕܝܐ ܒܘܬ ܩܫܐ ܕܡܬܐ ܗܘܡܙܡ ܠܝ، ܐܗܐ ܡܢܕܪܫ ܒܬܢܢ ܩܐ ܕܝܘܟܘܢ. ܩܫܐ ܕܡܬܐ ܕܝܢ ܡܝܩܪܐ ܥܒܕܝܐ ܪܒܐ ܫܚܝܢܐ، ܪܒܐ ܗܘܢܢܐ، ܪܒܐ ܦܪܡܝܢܐ، ܬܠܬܝ ܐܪܒܥܐ ܫܢ̈ܐ ܝܠܐ ܝܠܗ، ܪܒܐ ܚܘܒܢܐ ܝܠܗ ܟܠ ܒܢܝ̈ ܡܬܐ. ܓܘ ܢܝܬܪܐ ܬܠܬܐ ܫܢ̈ܐ ܐܘܚܟܐ ܫܘܠܐ ܒܢܝ ܠܗ، ܛܘܪܣ ܠܗ ܝܢ ܒܠܫܢܐ ܒܦܘܡܐ ܠܐ ܗܘܝ ܬܢܘܝܢ. ܐܝܢܐ ܐܝܬܢ ܐܢܫ̈ܐ، ܐܝܬܢ ܐܢܫ̈ܐ ܠܐܟܐ ܒܕܐܗܐ دقيقة، ܐܢ ܕܝܢܐ ܒܠܝܡܗ، ܐܢ ܕܝܢܐ ܥܒܘܪܗ ܠܘܒܠܗ، ܐܢ ܕܝܢܐ ܠܐ ܝܢܐ ܒܫܒܩܐ ܡܢܝܚ ܦܠܚ. ܐܢܐ ܠܐ ܡܨܝܢ ܓܘ ܢܝܬܐ ܕܐܢܝ، ܓܘ ܠܒܐ ܕܐܢܝ ܡܘܬ. ܐܝ ܐܢܐ ܩܡܘܕܝ ܡܘ ܬܢܘܝܢ؟ ܝܢ ܗܘܐ ܚܘܒܢܐ، ܡܚܒܐ ܚܕ ܩܐ ܕܗܘ ܐܚܪܢܐ. ܐܝܡܢ ܚܕ ܫܘܠܐ ܨܦܝܝ ܐܢܐ ܒܫܡܥܐ، ܝܢ ܡܝܩܪܐ ܥܒܕܝܐ ܗܕܟܐ ܓܘܢܩܐ ܝܠܗ، ܫܡܐ ܐܝܬ ܠܗ ܓܘ ܟܠܗ ܡܝܬܡܪܕܝܬܐ، ܐܢܐ ܡܢ ܚܕܘܬܝ ܒܟܝܐ ܝܘܢ. ܡܢ ܚܕܘܬܝ ܒܟܝܐ ܝܘܢ. ܗܕܟܐ ܓܪܒܝ ܟܠ. ܗܘ ܕܡܠܬܗ ܠܐ ܒܥܝ ܠܗ، ܗܘ ܩܐ ܗܝܟ ܐܢܫܐ ܠܐ ܒܥܝ، ܗܘ ܠܐ ܝܠܗ ܐܢܫܐ. ܐܝ ܗܡܙܡܢ ܕܝܝ ܐܢܐ ܝܠܗ. ܢܣܝܬܐ ܕܝܝ ܟܣ ܟܠ ܐܫܘܪܝܐ. ܐܚܪܢܐ ܐܢܐ ܠܐ ܝܕܥܢ، 81 ܫܢ̈ܐ ܫܢܬܐ ܕܓܢܝ ܥܒܕܐ ܝܘܢ، ܗܠܒܬ ܒܣ ܗܡܙܡܬܐ ܓܡܥ ܝܘܢ ܗܠ ܐܕܝܘܡ، ܐܝܢܐ ܡܢܫܝ ܪܒܐ ܡܢܝܢ ܦܚܠܝ ܠܝ، ܟܠ ܐܝܟ ܣܘܪ̈ܝܐ ܟܐܡܪܝ ܒܬܘܠܝܬܘ ܒܪܝ ܠܐ ܡܨܝ ܠܝ ܬܢܝ ܗܘܐ ܠܗ، ܐܝܢܐ ܐܢܐ ܒܕ ܠܒܝ ܐܢ ܕܐ ܒܣ، ܐܢ ܕܐ ܡܢܫ. ܗܘܝܬ ܪܒܐ ܒܣܝܡܐ ܡܝܩܪܐ ܓܪܝܫܐ، ܒܛܥܢܐ ܝܘܚ ܡܢܬܐ ܡܢܘܟ ܩܐ ܕܐܢܝ ܗܡܙܡܢܘܟ، ܩܐ ܟܠ ܝܘܠܦܢܐ ܕܐܝܬܠܘܟ. ܒܚܝܠܐ ܕܐܠܗܐ ܓܘ ܕܥܬܝܕ ܡܢܕܪܫ ܒܬ ܗܡܙܡܚ ܥܡܘܟ، ܒܬ ܫܩܠܚ ܝܘܬܪܢܐ ܡܢ ܟܬܝܒ̈ܬܐ ܕܐܝܬܠܘܟ ܟܬܝܒܐ ܝܘܬ، ܗܡܙܡܢ̈ܐ ܕܗܠ ܐܕܝܐ ܩܕ ܚܕܟܡܐ ܡܢܝܗܝ ܬܠܝܩܐ ܝܗܘܐ، ܐܢܬ ܚܘܡܝܐ ܝܘܬ، ܐܘܦ ܐܢܝ ܚܕ ܝܘܡܐ ܒܥܕܢܐ ܕܓܢܗ، ܒܫܘܦܐ ܕܓܢܗ، ܒܬ ܫܩܠܚ ܠܗ ܡܢܘܟ، ܡܬܒܚ ܠܗܘܢ ܓܘ ܕܐܗܐ. ܠܘ ܕܐܬ ܐܬܝܐ ܟܣܠܝ ܡܚܒܪܐ ܠܘܟܘܢ ܩܡ ܥܕܢܐ. ܒܣ. ܬܦܩܚ ܡܢܕܪܫ ܒܥܒܕܐ ܠܗ، ܡܝܩܪܐ ܥܒܕܝܐ، ܐܢܐ ܪܒܐ ܚܕܝ ܠܝ ܒܐܬܝܬܐ ܕܝܘܟܘܢ. ܪܒܐ ܚܕܝ ܠܝ ܚܕ ܓܢܐ ܐܝܬ ܗܘܐ ܠܝ. ܗܘܝܬܘܢ ܒܣܝܡ̈ܐ. ܒܟܠ ܠܒܝ ܒܥܝܢ ܗܘܐ ܐܢ ܡܝܡܘܢܐ، ܡܢ ܗܘܐ ܚܕ ܬܦܩܢ ܗܘܐ ܒܥܒܕܝܐ ܚܕ ܚܙܢ ܗܘܐ ܠܗ، ܙܘܕܐ ܟܘܡܝ ܠܐ ܒܥܝܢ ܗܘܐ ܠܗ. ܒܣܝܡܐ ܪܒܐ. ܪܒܐ ܚܕܝ ܠܝ. ܕܐܟܝ ܒܐܚܘܢ ܓܢܝ، ܕܐܟܝ ܒܒܪܘܢ ܓܢܝ ܚܕܢ، ܗܕܟܐ ܚܕܝ ܠܝ ܒܝܘܟ. ܗܘܝܬ ܒܣܝܡܐ. ܒܣܝܡܐ. ܚܒܪܘܝܘܬܐ ܒܝܫܬܐ. ܚܕ ܡܠܦܢܐ ܗܘܢܢܐ ܐܝܬ ܗܘܐ، ܠܐ ܫܒܩ ܗܘܐ ܒܢܘܢ̈ܗ ܘܒܢܬ̈ܗ ܗܘܝ ܗܘܘ ܚܒܪ̈ܘܬܐ ܕܐܢܝ ܕܠܐ ܝܗܘܘ ܕܟܝ̈ܐ ܘܕܘܙ ܒܥܡܠܝܗܝ. ܚܕ ܝܘܡܐ ܡܘܟܠܝܐ ܠܗ ܒܢܬ̈ܗ ܡܢ ܠܙܠܐ ܘܠܬܦܩܐ ܒܚܕܐ ܒܪܬܐ ܩܠܘܠܬܐ. ܚܕ ܡܢ ܒܢܬ̈ܗ ܐܡܝܪܗ: ܒܒܝ ܣܘܓܘܠ، ܡܥܠܘܡ ܝܠܗ ܕܐܢܬ ܟܐ ܚܫܒܬ ܐܚܢܢ ܒܗܘܢܐ ܝܘܚ، ܕܙܪܪ ܒܬ ܡܛܝܐ ܠܢ ܡܢ ܠܬܦܩܐ ܒܗܝ ܒܪܬܐ. ܒܒܗ ܫܩܠ ܠܗ ܚܕܐ ܟܘܒܪ ܒܡܫܐ ܘܩܡ ܦܫܛ ܠܗ ܠܟܣ ܒܪܬܗ ܘܐܡܝܪܗ: ܠܐ ܡܩܕܐ ܠܟܝ ܒܪܬܝ، ܫܩܘܠ ܠܗ. ܫܩܝܠܐ ܠܗ، ܐܝܢܐ ܐܝܕܗ ܕܝܗܘܐ ܚܘܪܬܐ ܘܫܦܝܪܬܐ ܟܡܠܗ ܘܠܘܟܢܗ، ܘܐܘܦ ܓܘܠܗ ܕܝܗܘܐ ܚܘܪܐ ܠܘܟܢܗ. ܐܡܝܪܗ: ܓܪܓ ܗܘܚ ܗܫܝܪ ܕܠܐ ܫܩܠܚ ܟܘܒܪ ܒܐܝܕܢ. ܗܝ، ܡܓܕ، ܐܡܝܪܗ ܒܒܗ، ܐܕܝܐ ܒܚܙܝܐ ܝܘܬ ܕܟܘܡܪ ܐܦܢ ܕܠܐ ܡܩܕܐ ܟܡܐ ܟܡܐ، ܘܗܕܟܐ ܝܠܗ ܚܒܪܘܝܘܬܐ ܕܐܢܫ̈ܐ ܒܝܫ̈ܐ ܘܟܡ ܗܘܢܐ، ܘܟܡ ܗܘܢܐ ܗܘ ܡܒܨܘܪܐ. ܟܬܝܒܢ ܒܫܡܐ ܕܡܪܢ ܝܫܘܥ ܡܫܝܚܐ. ܕܟܪܐ ܡܢ ܩܠܣܐ ܪܒܝ ܩܫܐ ܦܛܪܘܣ ܦܘܠܘܣ ܟܪܣܢܕܪ ܘܘܠܘܕܝܐ ܣܪܓܝܣ ܓܒܝܠܢ، ܠܐܝܩܪܐ ܕܡܘܚܒܐ ܕܐܘܡܬܢ ܡܝܩܪܐ ܓܪܝܫܐ ܐܬܢܘܣ، ܥܘܡܪܢܐ ܕܡܬܐ ܕܟܢܕܐ، ܝܘܡܐ ܬܪܘܫܒܐ، 3 ܒܝܪܚܐ ܕ6، 2013. ܫܡܐ ܙܐ ܫܡܝ ܟܬܝܒܘܢ ܘܠܘܕܝܐ ܣܪܓܝܣ. ܐܝܟ ܕܐܬܐ ܩܬܝ ܝܗܒܐ ܠܗ ܪܒܝ ܩܫܐ، ܐܢܐ ܙܐ ܡܘܝܐ ܠܘܟ ܩܬܘ، ܛܠܝܒܐ ܠܝ ܝܗܒܐ ܠܗ ܩܬܘ. ܐܢ ܚܫ ܠܝ ܠܐܘܪܡܝ ܒܬ ܫܕܪܢܘܟ ܚܕ ܐܘܪܝܬܐ. ܒܚܝܠܐ ܕܐܠܗܐ. ܗܐ، ܐܚܢܢ ܡܢ ܟܠ ܠܒܝ ܒܛܠܒܘܢ ܘܫܠܘܕܬܝ، ܬܡ ܪܘܒܐ ܕܝܢܢ ܠܘܟܘܢ. ܠܐ، ܚܕ ܡܢܕܝ ܠܐ ܕܝܢܢ، ܘܓܒܘܬܐ ܕܝܢ ܝܠܗ. ܒܣܝܡܐ ܪܒܐ، ܫܒܩܚ ܠܘܟ ܒܫܝܢܐ، ܗܠ ܚܕܐ ܓܗܐ ܐܚܪܬܐ ܬܦܩܚ ܒܝܘܟܘܢ. ܐܠܗܐ ܡܦܫܛ ܠܘܟܘܢ، ܐܠܗܐ ܢܛܪ ܠܘܟܘܢ ܘܡܛܝ ܠܘܟܘܢ ܠܒܝܬ ܡܡܪܘܟܘܢ ܒܫܠܡܐ، ܒܒܣܡܘܬܐ. ܟܠ ܢܫܩܝܬܘܢ ܠܗ ܡܢ ܓܒܐ ܕܝܢ. ܐܚܢܢ ܚܕ ܦܪܡܝܬܢ ܗܠܒܬ ܒܘܫ ܒܙܝܕܐ. ܒܚܝܠܐ ܕܐܠܗܐ. ܐܢܐ ܗܕܟܐ ܬܚܡܘܢܐ، ܗܕܟܐ، ܪܒܐ ܨܦܝܝ. ܗܕܟܐ ܣܒܪܐ ܐܝܬ ܠܝ. ܦܘܫܘܢ ܒܫܝܢܐ. ܗܐ، ܐܢܐ ܡܢ ܕܪܘܟ.